This free program will focus on general studies and the aptitude test, the two crucial components of any exam. The program is designed to strengthen candidates' foundational knowledge and overall exam strategy. अब हम मंच पर आमंत्रित करना चाहते हैं welcome address के लिए District Education Planning Officer Leh, School Education Department, Shri Phunsukh Dorje जी को कि वो यहाँ आए और इस कार्यक्रम के बारे में। आज का दिन सबके लिए बहुत ही, हमारे लद्दाख के लिए एक ऐतिहासिक दिन है, क्योंकि हमारे लद्दाख में इतने बड़े स्तर पर, इतने बड़े स्केल पर पहली बार फ्री कोचिंग जो है ऑर्गेनाइज किया जा रहा है। तो ये हमारे युवाओं के लिए एक उम्मीद है, एक नई रास्ता दिखाने का एक काम करेंगे। तो ये कोचिंग जो है, कोचिंग जो प्रोग्राम जो है, ऑनरेबल सीईसी टशी ग्यलत्सेन जी के विजन और एलएचडीसी के परिश्रम के नतीजे परिणाम है और जिसे संकल्प एकेडमी के द्वारा सहयोग से चलाए जाएंगे। तो इस कोचिंग के बारे में थोड़ा सा ब्रीफ बता दें, तो ये कोचिंग जो है हमारे तीन सेंटर्स पे चलाए जाएंगे। एक सेंटर होगा जो रूरल डिपार्टमेंट के जो हॉल है, जो आरटीओ ऑफिस के सामने है, वहाँ पे चलाए जाएंगे। वहाँ पे दो शिफ्ट होंगे। पहला शिफ्ट जो है इवनिंग शिफ्ट और मॉर्निंग शिफ्ट होगा और इवनिंग शिफ्ट होगा। वहाँ पे अभी जो आप लोगों को जो आईडी कार्ड यहाँ पे डिस्ट्रीब्यूट किए जाएंगे, वहाँ पे ID card number होगा, उस हिसाब से आप लोगों का भी सेंटर जो है डिस्ट्रीब्यूट किया गया है। तो ID card number 1 से लेके 200 तक इवनिंग शिफ्ट में रूरल डिपार्टमेंट के जो हॉल है, वहाँ पे सेंटर पे आप लोग अटेंड करेंगे। और 201 से लेके 407 तक मॉर्निंग शिफ्ट में आप लोग वहाँ पे अटेंड करेंगे। और दूसरा जो हमारा जो सेंटर है, वो boys higher secondary school में एक हॉल है, जिसे परस हॉल कहते हैं, वहाँ पे आप लोग अटेंड करेंगे। तो वहाँ पे 408 से लेके, आईडी नंबर 408 से लेके 612 तक इवनिंग शिफ्ट में आप लोग अटेंड करेंगे और 613 से लेके 816 तक मॉर्निंग शिफ्ट में अटेंड करेंगे। और थर्ड जो सेंटर है, वो जो हमारे डाइट में एक हॉल है बड़ा सा, वहाँ पे ऑर्गेनाइज किया जाएंगे। वहाँ पे 817 से 1206 तक वहाँ पे इवनिंग शिफ्ट में आप लोग अटेंड करेंगे और 1207 से लेके 1578 जो है वो मॉर्निंग शिफ्ट में अटेंड करेंगे। हमारे हर एक सेंटर पे हमारे कोऑर्डिनेटर यहाँ पे नियुक्त किए गए हैं, वो लोग आप लोगों का असिस्ट करेंगे। वहाँ पे जो कोचिंग कैसे स्मूथली चलाएंगे, ये उनकी जिम्मेवारी होगी। तो मैं उनका भी मैं अभिनंदन करता हूँ। From Sankalp, I feel deeply inspired because I see in this room the youth who will one day serve Ladakh with competence, integrity, and courage. Sankalp as an organization was started in 1986 with a vision to identify and guide the students who can contribute towards the nation building and help them to inculcate Bharatiya values and ethos. Our aim to imbibe in them the values of integrity, compassion, and excellence, and to help them to develop leadership qualities and management skills. Sankalp has been making a sincere efforts to infuse these values through well thought out and meticulously planned activities at different stages of preparation in a progressive manner. We dedicate ourselves to the nation building process by grooming a large number of Indian citizens who will help fulfill the dream of Viksit Bharat. On behalf of entire Sankalp family, I would like to extend our heartfelt gratitude for providing with an opportunity to collaborate with the administration of the Ladakh. It is indeed privilege to be part of this initiative and to contribute in a meaningful way. Our past results have exceeded expectations, and many Sankalp trained students are now serving in responsible positions, some even serving the people of Ladakh itself. This gives us strength and responsibility to do even more for the youth of this land. आप सबको पता है कि हमारे जब एक स्टूडेंट्स जब हम होते हैं तो हमारा एक लक्ष्य होता है, एक गोल होता है कि जब हम किसी भी सब्जेक्ट, किसी भी विषय के बारे में, किसी भी सब्जेक्ट के या स्ट्रीम के बारे में ग्रेजुएट करते हैं या हम पोस्ट ग्रेजुएट करते हैं, उसके बाद आप सबको मालूम है कि हमें किसी न किसी एग्ज़ाम के लिए, चाहे वो गेजेटेड पोस्ट हो या वो non gazetted post हो या वो group A, group B, group D, जो भी पोस्ट हो, आप सबको मालूम होगा, उसके बारे में मालूम होना भी चाहिए कि किस एग्ज़ाम को, किस पोस्ट के लिए कौन सा क्वालिफिकेशन की ज़रूरत है, कैसे हमें तैयारी करना है, वो चीज़ें जो है आपको मालूम होना चाहिए और उसके लिए क्या क्या, किस लेवल का तैयारी करना चाहिए। क्योंकि हमारा जो रिक्रूटमेंट बोर्ड्स होते हैं, staff selection commission, UPSC, उसके बाद हमारे डिस्ट्रिक्ट लेवल के रिक्रूटमेंट बोर्ड, उसके बाद हमारे यूटी लेवल के रिक्रूटमेंट बोर्ड्स, उसमें कहीं ना कहीं अभी तो रिसेंटली हमारे डिस्ट्रिक्ट लेवल के बोर्ड में या यूटी लेवल के बोर्ड में graduate level 10+2 level के पोस्ट एडवर्टाइजमेंट हुए हैं। इसके अलावा जो है नेशनल लेवल पे आपको मालूम है कि staff selection commission हर टाइम जो है जॉब जो है वो कुछ ना कुछ एडवर्टाइज करते रहते हैं। वो चीज़ आपको मालूम होना चाहिए। आपको हमेशा कोई ना कोई किसी न किसी पोस्ट में आपको बढ़ना चाहिए, तैयारी करना चाहिए, एग्ज़ाम देना चाहिए। बार बार अगर आप एग्ज़ाम देंगे तो उससे आपको एग्ज़ाम का पैटर्न पता चलेगा कि किस टाइप का एग्ज़ाम, किस टाइप का आपका एप्टीट्यूड, किस टाइप का आपका रीजनिंग, किस टाइप का आपका जनरल नॉलेज आता है। उससे आपका यूज टू होगा तो आप आपका competitive exam face कर पाएंगे। आज का जो यहाँ पे अब हम सब इतने बच्चे सारे यहाँ पे आए हुए हैं तो आपको एक कुछ coaching, free coaching जो काउंसिल के इनिशिएटिव में दिया जा रहा है, तो ये आपके लिए बड़ा अपॉर्चुनिटी है। अदरवाइज आप सबको मालूम है कि कितने हमारे through out India में ग्रेजुएट आते होंगे, पोस्ट ग्रेजुएट निकालते हैं, तो वो सारे अपने लेवल पे दिल्ली वगैरह मेट्रोपॉलिटन सिटीज़ में कोचिंग इंस्टीट्यूट में जाके तैयारी करते हैं। लेकिन ये मौका जो है आपका एक गोल्डन अपॉर्चुनिटी है आपके लिए। आपको ट्रेनिंग इंस्टीट्यूट जो संकल्प, उनके साथ काउंसिल एडमिनिस्ट्रेशन जो है वो करके आपको आपके डोर स्टेप पे, आपके दरवाजे पे जो है कोचिंग दिया जा रहा है। कोचिंग के पैटर्न के बारे में, कोचिंग कहाँ पे, किस वेन्यू पे, किस टाइमिंग के हिसाब से दिया जाएगा, वो आपको अभी हमारे एजुकेशन डिपार्टमेंट के ऑफिसर ने बताया। तो आपको ये सीरियस लेना होगा। ट्रेनिंग टाइमिंग जो है आपको बताया जाएगा, तो उस टाइमिंग का जो है पंक्चुअलिटी आपको होना चाहिए। क्या क्या पढ़ाया जाता है उसका नोटिंग करना, उसको सुनना, उसको सीरियसली लेना, क्योंकि यहाँ पे जो भी ट्रेनर यहाँ पे आए हुए हैं वो बड़े एक्सपर्ट हैं जो हमेशा ट्रेन करते रहते हैं, हमेशा पढ़ाते रहते हैं। और सबसे ज़्यादा जो है मुझे लगता है कि डिस्कशन होना बहुत ज़रूरी है। जब तक आप नॉलेज को शेयर नहीं करोगे, एक दूसरे से आप डिस्कशन नहीं करोगे, तब तक आपका नॉलेज गेन नहीं होगा, आप एक्सपर्ट नहीं होंगे। बीच बीच में शायद मुझे लगता है कि कोचिंग के बाद एक हफ्ते में एक टेस्ट भी अगर लिया जाए तो वो भी एक बेनिफिट रहेगा कि किस बच्चे ने किस विषय में, किस सब्जेक्ट में क्या स्कोरिंग किया है और कहाँ पे वो लैक कर रहे हैं, कहाँ पे उसकी कमी आ रही है, वो चीज़ें भी आपके लिए। चेयरमैन एलएएचडीसी लेह श्री सेरिंग अंगचुक जी का। सर, कृपया आप यहाँ आएं और हम सबका मनोबल बढ़ाएं। ཚང་མ་ལ་ཁྱེད་ཚོ་ནས་བཀྲ་ཤིས་བདེ་ལེགས་ཞུ། ངོ་མ་དེ་རིང་ནས་ཕར་ལ་ང་ཏང་ཚང་མས་སངྐལཔ་ནས་མཉམ་པོ་སངྐལཔ་ནན་ཏེ། ཐོ་རེ་ཨེག་ཛམ་ཡོང་ཆ་ཅན་ནས་ཙམ་ཞིག་ཨེག་ཛམ་ཡོང་ན་དེ་ཀྲེག་ཅོ་ཅེས་དེ་རིང་ནས་ཕར་ལ་ང་ཏང་ཁོ་བརྩོན་འགྲུས་པོ་དེ་རིང་ནས་ཕར་ལ་འགོ་ཚུགས་སོང་ཟེར་ནོག། དེ་ཕི་ཉེ་རང་ཚང་མ་ཁྱེད་ཚོ་ན་བཀྲ་ཤིས་བདེ་ལེགས་ཞུ་ཡ་ལེ་ཨེཌ་ཝན་སི་ན། དེ་ནས་ཨི་ཁོ་ང་ཏང་ཀོ་ཅིང་མོ་ཡ་ལེ། ཨི་ཀོ་ཅིང་མོ་ང་ཏང་དག་ས་དུས་སང་ཧན་ལ་ང་ཏང་ SSC ཕི་ཡ་ང་ཏང་ཀོ་ཅིང་ཅིག་ཅོས་ཨིན་པིན། དེ་ན་ཟླ་གཉིས་ན་ཐལ་ཙམ་ཅིག་སོང་། དེ་ན་ཟུ་བ་དེ་ནས་ UPSC ཕི་ཡ། UPSC ཕི་ཡ་ཁྱེད་ཚོ་ནས་ཨེག་ཛམ་ང་ཏང་ལོ་ལོ་ཀ་ཆེ་ནོག། དེ་ཕི་ཡ་ང་ཏང་ཀོན་སལ་ལ་ཆོག་ན་བེཆ་གསུམ་ང་ཏང་དག་ས་ཚག་པ་གལ་ཚར་ཟིན། དེ་ནས་དག་ས་དེ་རིང་ན་ཕར་ལ་ང་ཏང་དག་ས་ང་ཏང་ལ་དྭགས་སི་ནང་ཀོན་ཙམ་ཞིག་ང་ཏང་ཁོ་ཨེཌ་ཝར་ཊའིཛ་མེནཊ་སོང་སེ་དེ་ཚང་མའི་ཕི་ཡ་ཁྱེད་ཚོ་ན་དེ་རིང་ན་ཕར་ལ་ཀོ་ཅིང་མོ་འགོ་ཚུགས་ཆ་ཅེས་ཨིན་ནོག། དེ་ཅོ་ཅེས་སི་ཕི་ཡ་ཀོན་སལ་ལ་ཆོག་ན་ཡོ་ཁྱེད་ཚོ་ན་ང་ཡ་གན་ཨིན་ནོག། ཡོ་ང་ཡ་ལས་ཨིན་ནོག། ང་ཡ་ཅོ་ཅེས་ཅན་མོ་ཨི་ཙམ་ཞིག་བསགས་པ་ཨིན་ནོག། སངྐལཔ་ཁོ་རང་ཁྱོང་ཅེས་སི་ཕི་ཡ་ང་ཡ་ལོ་ཙེག་མ་ནི་ལོ་སོང་ཡ་ལེ། ཙལ་ཅེས་ལ་ཀོ་ཅིང་སེན་ཊར་ཚང་མའི་སང་རི་ལའི་བལ་ག་འདུག། ཀ་བོ་རྒྱལ་ལ་ཅུ་སི་ག་ཟུག་བཏང་སུ་བཏང་འདུག། རི་ཛལ་ག་ཟུག་ཅིག་ཕིང་འདུག། ཏེ་བོ་ལྟ་སེ་ཨི་སང་ཀལཔ་བོ་ང་ཏང་གོང་ས་ལ་ཆོག་མ་ཅོས་ཅོས་སེ། ཏེ་ནེ་ཏེའི་སྟིང་ན་ང་ཏང་པེ་ནེ་ཙལ་སེ་ནོག་ཡ་ལེ། གོང་ས་ལ་ཆོག་མ་ཨི་ཚང་མ་པེ་ནེ་དུག་ཅེས་ན་ཁོང་ཡོང་ཅེས་ན་ཏེ་ནེ་ཨི་ཀོ་ཅིང་ཏང་ཅེས་སི་ཊ་ཌི་མེ་ཊི་རི་ཡལ་ཚང་མ་ཏེ་ཚང་མའི་ཕི་ཡ་པེ་ནེ་ཙལ་ཅེས་ན་ཅི་ཟུག་ག་བ་ཅི་ཀ་ཌ་ཞིག་ཡལ་ས་ནེ་འུ་ཞུགས་སེ་ན་ང་ཏང་ཏེ་ཚང་མ་ཐོབ་སེ་ནོག། SSA ཟེར་ན་ཉེ་རང་ཚང་མ་ཏེ་ན་མང་པོ་ཉེ་རང་ངོ་ནང་ཐུགས་སེ་ཡོད་འགྲོ། ཏེ་ནེ་ཀོ་ཅིང་ན་ཉམ་པོ་ང་ཏང་ཊེསཊ་ན་ཉམ་པོ་སེན་ཊར་ནང་ང་ཏང་ཁ་ཅིག་ཇམ་མུ་ཀ་སོང་ཁ་ཅིག་ང་ཏང་སི་རི་ན་གར་ལ་སོང་སེ་ནོག། ཏེ་ཚང་མའི་ཕི་ཡང་བཱས་ཁྱོངས་སེ་ཨ་ཀ་དུག་ཅེས་ན་ང་ཏང་ཡ་ཏོ་ཅོ་ཁན་ཚང་མ་སལ་སེ་ནོག། ཐོ་རེ་ཡང་ང་ཏང་ཨེག་ཛམ་ཆ་ཅེས་ཚག་པ་སྐྱོད་ཅེས་ཚང་མ་ཙམ་ཞིག་རོགས་དགོས་ན་ང་ཏང་གོང་ས་ལ་ཆོག་ན་ཉེ་རང་ཀུན་ལ་ཕུལ་ཅེས་སེ་ནོག། ད་ལུས་ཉེ་རང་ངོ་ནེ་ང་ཏང་བརྩོན་འགྲུས་མཛད་ཅེས་པོ་ལ། ནམ་ཚག་པ་ཧར་ཌ་ཝརཀ་མེད་དེ་ཚག་པ་ང་ཏང་སག་སེས་ཐོབ་ཅེས་མེད་ཀྱག། ཏེ་བོ་དག་ས་ག་བསོད་ནམས་ནོར་བུ་ཁོང་ཀེས་ཨིན་ནོག། ཁོང་ངོ་ནེ་ང་དག་ས་ང་ཏང་ཚང་མ་ཉེ་རང་པ་ཚང་མ་ཡོང་ཆ་ཅེས་ནི་ཙམ་ཞིག་ང་ཏང་ཨིན་སྤ་ཡར་ཡོད། ཚང་མ་ཁྱེར་ཏེ་ན་ཏེ་ན་ཞུ་བ་ཕུལ་སོང་ནོག། ང་ཏང་ར་མེད་ན་ཅོ་ཅེས་སུ་མ་ཁག་ཅན་ཨིན་ནོག། ཅེ་ང་ཏང་ཉི་མའི་ནང་ཙམ་ཞིག་ང་ཏང་ར་རང་ར་ཨེ་སེས་མེན་ཊ་ཅོ་ཅེས་པོ་ཨེ་སེས་ཅོ་ཅེས་པོ་མ་ཁག་ཅན་ཨིན་ནོག། ང་ཀ་ལེ་ཝེལ་ལ་ག་ར། ཏེ་ནེ་ཨིན་ཊར་ཨེཀ་ཊ་ཅོ་ཅེས་པོ་མ་ཁག་ཅན་དུག། ཏེ་ཟུག་ཀ་ང་ཏང་ཨ་ཀ་ཀོ་ཅིང་ཏང་ཁན་ཡོང་འགྲོ་ཡ་ང་ཏང་ཨ་ཀ་ཨེ་རེནཇ་མེན་ཊ་ཅོ་ཁན་ཡོང་འགྲོ། སི་ཀོ་ལར་ཤིབ་ཡོད་ན་ཁོང་ངོ་ན་ཉམ་པོ་མོལ་དགོས་ཤེས་པོ་མ་ཁག་ཅན་ཨིན། ཨི་ཀོ་ཅིང་ནོ་དམིགས་བསལ་ལེ་ང་ཏང་ལེ་ཌིས་ཊྲིཀ་ན་ཙམ་ཞིག་ཕྲུ་གུ་ཡོད་ན་ཡ་ལེ། ཚང་མའི་ཕི་ཡ་ཐོ་རེ་མང་པོའི་སང་མང་པོ་ང་ཏང་ལེ་ན་ཕྲུ་གུ་འདྲེན་ཅུག་ཅེས་སི་ཕི་ཡ་ཁྱེར་ཏེ་ན་ཨི་དམིགས་བསལ་ལེ་དམིགས་བསལ་ཞིག་ཏུ་ཨ་ནོག། ཉམ་པོ་ཁྱེར་ཏེ་ན་དག་ས་སི་ལེ་བས་པོ་ང་ཏང་ཨོལ་ཨོ་ཝར་ཨིན་ཌི་ཡ་ནང་པོ་ཏེ་ན་སི་ལེ་བས་ཅིག་ཨིན་ནོག། ཏེ་ན་སི་ལེ་བས་པོ་ཨི་བོ་རྒྱལ་ལ་ཅོས་སེ་ཅོས་ན་ནེ་ཤ་ནལ་ལེ་ཝེལ་ཀ་ཙམ་ཞིག་ང་ཏང་ཀོམ་པི་ཊི་ཊིབ་ཨེག་ཛམ་ཆེན་ན་ཏེ་ནེ་ག་ང་ཏང་ཨི་ཀ་ར་ཀི་ལི་ཡར་ཅོ་ཉན་ཅེས་ཟེར་ནོག། ཏེ་ཕི་ཡ་ཞུ་བ་འོ་ཏེ་ཨིན། ཉེ་རང་ཚང་མས་ཁྱེར་ཏེ་ན་ཐུགས་རྗེ་ཐབས་ཚེ་ཨི་ཁོ་ཟླ་གཅིག་གཉིས་པའི་ནང་ཨི་ཞག་མ་45་ཡ་ཟླ་གཉིས་སི་ནང་ཁོ་དག་ས་ཙམ་ཞིག་ཁོ་བིངས་ཡོད། ཏེ་དུས་པའི་ནང་ཨི་ཟླ་གཉིས་པའི་ནང་ཁྱོད་ཅག་ཚང་མས་ཁྱེར་ཏེ་ན་མི་ཚེ་བོ་ཐག་ཆད་ཅེས་ཟེར་ནོག། ཨིན་ན་མེ་ནད་པའི་ཀ་ཨིན་ན་ཧར་ཌ་ཝརཀ་པའི་ཀ་ཁྱེར་ཏེ་ན་ཁྱོད་ཅག་མི་ཚེ་བོ་ཁྱོད་ཅག་ཕིའུ་ཅར་བོ་དག་ས་ཐག་ཆད་ཅེས་ཟེར་ནོག། ཏེ་བོ་ཁྱེར་ཏེ་ན་རང་རང་ཐུགས་བསམ་ས་ལ་ཚར་ཅིག་ཡ་ལེ། ཊའིམ་བཏང་ཅེས་སུ་མ་ཁག་ཅན་ནོག། ཤོརޓ་ཀཊ་ཀ་ང་ཏང་འགྲུལ་ལ་ཉན་ཅེས་ཡོད་རང་མེད་ཀྱག། ནམ་ཚག་པ་ང་ཏང་ཨེགས་པི་རི་ཡནས་རྒྱལ་ལ་ཅོས་སེ་ཏེ་ལས་པ་ནེ་ཨེགས་པི་རི་ཡནས་མི་ཆ་ཏེ་ཚག་པ་ང་ཏང་ཤོརޓ་ཀཊ་ཡོད་རང་མེད་ཀྱག། ཨིན་ན་ཟོ་ཁྱོད་ཅག་ཚང་མ་ཁྱེར་ཏེ་ན་ཨི་ཟོ་མོལ་ཁན་མ་མང་པོ་སྐྱོད་ཟེར་འགྲོ། ཁོང་ཚང་མས་ཨ་བ་ཨ་མ་ནུ་ཉན་ནུ་ཉན་འགྲོ་ཡ་ཁྱེར་ཏེ་ན་ཙམ་ཞིག་ཁྱོད་ཅག་རོལ་མོ་ཌེལ་ཡོད་འགྲོ་ལ་ཚང་མས་ཏེ་ན་མོལ་ལ་འགྲོ། ད་ཨི་པི་རི་ཡོཌ་པི་ན་ཙམ་ཞིག་ཉན་ན་གཞན་ཡང་ང་ཐ་ཚོ་ཐ་མ་བསམ་པ་ཐུགས་བསམ་མ་སལ་ཙམ་ཞིག་ཉན་ན་ཨིན་ན་ཁྱེར་ཏེ་ན་མེ་ནད་ཅོ་ཉན་ཁན་མོ་ད་མཛད་ལོ། ད་ལོ་ཁྱེར་ཏེ་ན་ང་ཏང་མ་མང་པོ་ང་ཏང་ཨི་ཀ་རེ་ཇིས་ཊྲེ་ཤན་མང་པོ་སོང་སེ་འདུག། ཙེག་མེ་ནེ་ང་ཏང་1600་ང་ཏང་ཨི་ཀ་རེ་ཇིས་ཊར་སོང་སེ་ནོག། ཏེ་ན་ཨེ་ས་བ་ང་ཏང་སེན་ཊར་རོང་སུམ་ཅུ་སེ་ནོག་ཡ་ལེ། ཐོ་རེ་ཅི་སི་ཀོ་ལར་ཡོད་ནང་ཏེ་བོ་མོལ་ལོ། སི་ཀོ་ལར་ཡོད་མེད་ཁན་ཅོ་ཅེས་པོ་ཁྱེར་ཏེ་ན་ང་ཡ་གོང་ས་ལེ་ཀ་ཁ་ནོག། སིལ་ཅེས་ན་ཁོ་ཅོ་ཅེས་པོ་མེ་ནད་ཅོ་ཅེས་པོ་ཁྱེར་ཏེ་ན་ཁྱོད་ཅག་ཚང་མས་རྒན་ནི་ནོག་ཡ་ལེ། ཏེ་ཕི་ཡ་མང་པོ་ཞུ་ཅེས་མེད། ངས་ཨེཌ་ཝན་སི་ན་ཁྱོད་ཅག་ཚང་མ་ཁྱེར་ཏེ་ན་ཨོལ་ದ་བེསཊ་ཞུ། ཏེ་ནེ་ཀ་ན་རེ་བ་ཨིན། ང་ཏི་ཕྲུ་གུ་མང་པོའི་སང་མང་པོ་ཁྱེར་ཏེ་ན་ཐོ་རེ་ཨེག་ཛམ་ཡོང་ཆ་ཅེས་ནི་ཙམ་ཞིག་པོ་སི་ཡོང་ན་ཏེ་ཚང་མའི་ནང་ང་ཏང་འདྲེན་ཅེས་ས་ཁྱེར་ཏེ་ན་ངའི་ཕྱོགས་ན་རེ་བ་ཨིན། ངའི་ཕྱོགས་ན་སྨོན་ལམ་ཨིན། ཏེ་ནེ་ཏེ་སྟིང་ན་གེ་ཛེ་ཊེཌ་པོ་སི་ཙམ་ཞིག་ཨིན་ན་ཏེ་ཀ་ང་ཏང་ག་ཟུག་ཅེས་ཅིག་ཅོ་ཉན་ཅེས་འདུག། ཏེ་ཀ་ང་ཏང་ཐུགས་བསམ་སལ་ཅེས་ཨིན་ནོག་ཡ་ལེ། ཏེ་ཕི་ཡ་ཡང་ལན་ཅིག་ཚང་མ་ཁྱེར་ཏེ་ན་ཨོལ་द་बेस्ट। जय हिंद, जय भारत। बहुत धन्यवाद सर। अब वह क्षण आ चुका है जिसका हमें बहुत ही देर से इंतजार था। आज हमारे बीच उपस्थित हैं एक बहुत ही अहम शख्सियत, जो अपनी नेतृत्व क्षमता, सार्वजनिक सेवा और विनम्रता के लिए जाने जाते हैं। हम भी दरिया हैं, हमें अपना हुनर मालूम है। हम भी दरिया हैं, हमें अपना हुनर मालूम है। जिस तरफ भी चल पड़ेंगे, रास्ता हो जाएगा। कुछ ऐसे ही हैं हमारे अगले खास मेहमान। हमें बहुत ही हर्षित महसूस हो रहा है ये निवेदन करते हुए हमारे आज के मुख्य अतिथि महोदय, Honourable Chief Executive Councillor, LAHDC Leh, Advocate Shri Tashi Gyalson जी से कि कृपया आप अपने ज्ञान रूपी शब्दों से हम सबका उत्साह बढ़ाएं। जोरदार तालियां। ཚང་མའི་སང་ལ་ད་ངས་ངེད་ཅག་ཚང་མ་ལ་དགའ་བསུ་ཞུ། དེ་ནས་ང་ཏང་ཨི་ཀོ་ཅིང་ངི་ང་ཏང་ཕྱིར་ཀ་བོ་དེ་ནས་ཐོ་རེ་བེཆ་ཞིག་ཅིག་ང་ཏང་ཤ་ཏ་རིག་གི་19་ནས་ཕར་ལ་འགོ་འཛུགས་ཆ་ཅེས་ནོག། བེཆ་དེ་ནས་གཉིས་པོ་ཤ་ང་ཏང་ཌའི་ཌེ་དེ་བོ་ང་ཏང་ཏ་རིག་གི་20་ནས་ཕར་ལ་ང་ཏང་འགོ་འཛུགས་ཆ་ཅེས་ནོག་ཡ་ལེ། དེ་ནས་དེ་བོ་ང་ཏང་ཙེ་ཞིག་དེ་རིང་ང་ཏང་ཨོ་རི་ཨེན་ཊེ་ཤན་པྲོ་གྲམ་ཞུ་ན་ཨིན་ཊྲོ་ཌག་ཊ་རི་པྲོ་གྲམ་ཞུ་ན། དེ་ནས་ཕེ་ཀལ་ཊི་མེམ་བར་སི་ཀུན་ནང་མཉམ་པོ་དེ་ནས་ངེད་ཅག་ཚང་མ་ངོ་སྤྲོད་ཆ་བཅུག་ཅེས། དེ་ནས་དག་ས་ཡི་སང་སྔོན་ལ་དེ་ནས་ང་ཏང་DEPO ས་བའི་ ཞིབ་གསལ་མོལ་མཁན་ནང་བཞིན་ངེས་ཤེས་ང་དང་སེན་ཊར་གུན་ནི་སྐོར་ལ་ཏེ་ཀ་ཕྲུ་གུན་ཀ་སེན་ཊར་རི་ཀ་ང་དང་ཐོ་རེ་ནེ་ཕར་ལ་ཐུག་ཤེས་ཟེར་ནོག་ཟེར་མཁན་ནི་སྐོར་ལ་ཏེ་ནེ་དག་ས་ཐུགས་ཐུགས་ཀ་མཛད་དེ་ནོག། ཏེ་བོ་ཚང་མ་རྒྱུས་ཆ་བཅུག་ཅེས་ནང་ཏེ་ནེ་ང་དང་ཕྲུ་གུ་ནི་ཏེ་ནེ་ང་དང་ཨའི་ཀཱརཌ་གུན་ཏེ་ནེ་དེ་རིང་ང་དང་བགོས་ཏེ་སལ་ན་ཟེར་ཏེ་ཏེ་ཙོགས་ཤིག་ང་དང་ཐབས་ཤིག་ན་ཉམ་པོ་ཏེ་ནེ་དེ་རིང་ང་དང་འགོ་འཛུགས་པའི་ཀ་མཛད་དེ་ནོག། ངས་ཚང་མའི་སང་ལ་ད་ཏེ་ནང་ཞུ་ཅེས་ཨིན། གཅིག་ད་ང་དང་ཨི་ཀ་ ADDC སབ་གཙོས་པའི་ཏེ་ནེ་ང་དང་ཨིན་ནེ་ཀ་ཏེ་ནེ་ང་དང་ CPO སབ་ཏེ་ན་ཙོགས་ལ་ང་དང་ CCF ཟུལ་ཕི་སབ་ཏེ་ན་ཙོགས་ལ་པྲའི་ཝེཊ་སེཀྲེ་ཊ་རི་མེ་ཌམ་བདེ་ཆེན་ཏེ་ན་ཙོགས་ལ་ངའི་ཀའུན་སིལ་ཡང་ང་དང་སི་ཊབ་ནར་གེས་ཏེ་ནེ་ཁོང་ཚང་མ་ངས་ཐུགས་རྗེ་ཆེ་ཞུ། DEPO སབ་ཨི་ཝན་ང་དང་ཉེ་ཞ་ཚང་མས་ཏེ་ནེ་ཨི་གྲ་སྒྲིག་པོ་མཛད་ཅེས་པོ་ཐུགས་རྗེ་ཆེ། ཏེ་ནེ་ལོ་གཞུང་ང་དང་ཀ་ཟུག་ཞིག་འོས་པའི་ཐ་མ་ཏེ་ནེ་ང་དང་སྦྱོང་བརྡར་རིག་ང་དང་བཏང་ཅེས་སི་ཚིར་ཀ་རིག་ང་དང་གྲ་སྒྲིག་མཛད་ལ། ཏེ་ནེ་ཡང་སྐྱར་ཏེ་ནེ་མདང་ང་དང་ UT ཀ་ཌ་རེ་པོ་སི་ཊ་མང་པོ་ཞིག་ང་དང་ནོ་ཊི་ཕའི་ཅོས་ཏེ་སྟིང་ནེ་ཏེ་ནེ་ང་དང་ཡང་ཏེ་ནེ་ད་ཀའུན་སིལ་ལི་ཀ་ཏེ་ནེ་ང་ཞེ་ཐབས་ཤིག་སོང་གི་ཏེ་ནེ་ང་ཏི་ཕྲུ་གུ་ན་ཏེ་ནེ་ཡང་ལ་ཕོགས་ཅིག་ཏེ་ནེ་ང་དང་སྦྱོང་བརྡར་ཅིག་བཏང་ཅེས་པོ་མ་ཁག་ཅན་འདུག། ཀྲ་ཤ་ཀོར་སི་ཞིག་ད་ཀ་ནེ་མེད་ང་དང་ཏེ་ནང་ནེ་དམིགས་བསལ་ལ་ཏེ་ནེ་ང་དང་ GS ནང་ཨེབ་ཊི་ཊུཌ་གུན་ནི་ནང་ཏེ་ནེ་ང་དང་ཙེག་ཞིག་ཕྲུ་གུ་ན་རི་ཕྲེ་ཤ་ཆ་ཅེས་ནང་ཉམ་པོ་ཏེ་ནེ་སི་ལེ་བས་གུན་ཙེག་ཞིག་རི་བིའུ་ཆ་ཅེས་ལ་ཏེ་ནེ་ང་དང་ཚིར་ཀ་རིག་མཛད་ན་ཟེར་ཏེ་ཏེ་ནེ་ཏེ་ཙོགས་ཐབས་ཤིག་སྐྱོད། ཏེ་ནེ་ཏེ་ན་ནང་བཞིན་ཏེ་ནེ་གྲ་སྒྲིག་མཛད་དེ་ཏེ་ནེ་དེ་རིང་ང་དང་ཨི་བའི་ལ་རྩིས་པོ་ང་དང་འགོ་འཛུགས་སོང་སྟེ་ནོག། ཏེ་ནེ་ངས་ཨིན་ན་ཙམ་ཞིག་ཏེ་ནེ་ང་དང་ཨོ་ཕི་སར་ལ་འགས་སོང་ནེ་ཕྱག་ལས་མཛད་དེ་ངས་ཁོང་ཚང་མ་ལ་བཀྲ་ཤིས་བདེ་ལེགས་ཞུ། ཏེ་ནེ་ང་དང་ཉམ་པོ་ཉམ་པོ་ཏེ་ནེ་ཉེ་ཞ་ཚང་མ་ལ་ཡང་ལ་ཕོགས་ཅིག་དགའ་བསུ་ཞུ་ཡ་ལེ། ཏེ་དག་ས་ཨི་སང་སྔུན་ལ་ཌིཔ་ཊི་ཅེར་མེན་ཚང་མའི་ཐུགས་ཐུགས་ཀ་མཛད། ཅིག་ཏེ་ཨི་ཀོ་ཅིང་པོ་ཙམ་ཞིག་ང་ཞེ་ཕི་ཡ་ཁག་ཅན་ཨིན་པིན་ཟེར་ཏེ་ཡ་ལེ། ད་ང་དང་ཀའུན་སིལ་བོ་ཚང་མ་ང་དང་ཞུ་ན་ད་ནེ་ཡར་རྒྱས་སི་ཕི་ཡ་ནོག་པ། ད་ང་དང་སོང་པ་སང་ད་ནེ་ཡར་རྒྱས་སི་ཕི་ཡ་སོང་པ་སང་ད་དག་ས་ཀའུན་སིལ་གཉིས་ཨིན་ནོག་པ། ད་ལེ་ནང་ཀར་གིལ་ཨིན་ན། ཏེ་ནེ་ཁོ་རང་བཞིན་ནི་ལེ་ཀའུན་སིལ་ལེ་དུས་རྒྱུན་ང་དང་བརྩོན་འགྲུས་པོ་ཏེ་ནང་ཆ་ནོག་གི་ལེ་ནང་ཡོད་ཀ་ནེ་ཕྲུ་གུ་ནི་པར་ཕོར་མེན་སི་པོ་རྒྱལ་ལ་ལུས་ཤིག་བསམ་སྟེ། སོང་པ་སང་ཏེ་ཙོགས་ཐབས་ཤིག་ན་ཉམ་པོ་ཏེ་ནེ་ང་ཞེ་ཨི་ཚིར་ཀ་ང་ཞེ་འགོ་འཛུགས་མཛད་པིན། སོང་པ་ཁོ་རང་ལ་ཨིན་ཊ་རེསཊ་མང་ཉུང་ཅིག་ལུས་སམ། ངའི་ཇུ་རིས་ཌིག་ཤན་པོ་ལེ་སོང་པ་སང་ང་ཞེ་ལེ་ནང་ཁུ་ག་ཡོད་ཀ་ནེ་ངའི་ཇུ་རིས་ཌིག་ཤན་ན་ངའི་ཇུ་རིས་ཌིག་ཤན་ན་ཙམ་ཞིག་ཕྲུ་གུ་ཡོད། ཏེ་འོ་ནེ་པར་ཕོར་མེན་སི་པོ་ཚང་མའི་སང་རྒྱལ་ལ་ཡོང་དགོས་བསམ་སྟེ། ཁོ་ང་དང་དུས་རྒྱུན་བསམ་པ་དང་། སོང་པ་སང་ཏེ་ན་ཙོགས་ལ་ཁོ་ཀར་གིལ་ལི་ནང་ང་དང་ཀའུན་སིལ་བཞུགས་སྤེད་ཀ་ཀར་གིལ་ལི་ནང་ཁོ་རང་ངི་ཡང་ང་དང་བསམ་པ་རིག་ཁུར་ཏེ་ཕྱག་ལས་མཛད་ད་ནོག། སོང་པ་སང་ང་ཞེ་ཕི་ཡ་ཏེ་ནེ་བདེན་པའི་ཨི་ཀོ་ཅིང་པོ་མ་ཁག་ཅན་ཨིན་ཡ་ལེ། མ་རིན་ཅན་ཨིན། འོ་ཨི་ཙོགས་ཀོ་ཅིང་ཧྲུལ་ལ་ལ་ཏེ་ནེ་བདེན་པ་རང་མ་ང་དང་གྲ་འུན་ཌ་ནི་ཀ་ཏེ་ནེ་ང་དང་ལས་མ་མང་པོ་མཛད་དགོས་འདུག་ཡ་ལེ། སོང་པ་སང་ད་ཨི་བོ་ངའི་ཚང་ལ་ཧ་ལམ་ཧ་ལམ་ང་དང་ཨི་བོ་ཨི་ཙོགས་ཀོ་ཅིང་པོ་ཐརཌ་ཊའིམ་ང་དང་ཨོར་ག་ནའིཛ་ཅོས་ཏེ་ 21 ན་ཅིག་ཅིག་ཨིན། ང་དང་ 23 ན་ང་ཞེ་ཅོས་ཏེ་ད་དེ་རེ་ཚང་མའི་སང་ཆེ་ཤོས་པོ། ཚང་མའི་སང་ཆེ་ཤོས་པོ་ཀ་ནང་ཀུ་ང་དང་ 1578 སི་ཊུ་ཌེནཊ་ལ་ང་དང་ལ་ཕོགས་ཅིག་ཅིག་ག་ཏེ་ནེ་ང་དང་ཨི་སྦྱོང་བརྡར་པོ་སལ་ཅེས་ཨིན་ནོག་ཡ་ལེ། སོང་པ་སང་ཨི་སང་སྔུན་ལ་ SSC ཕི་ཡ་ང་ཞེ་ཕྲུ་གུ་ན་ང་དང་ཕེ་ཀལ་ཊི་མེམ་བརས་ང་དང་ཕི་ལོག་ནེ་ང་དང་སངྐལཔ་ནང་ཉམ་པོ་ཀོ་ཨོར་ཌི་ནེཊ་ཅོས་ཏེ་ང་དང་ཁྱོང་ང་མཛད་དེ། ཏེ་སྟིང་ནེ་ཏེ་ནེ་ང་དང་སངྐལཔ་ནང་ཉམ་པོ་ང་དང་ཕྲུ་གུ་མང་པོ་ཞིག་ང་ཞེ་དག་ས་ཌིཔ་ཊི་སབ་བི་མོལ་ལ་ཙོགས་ལ། ཏེ་ནེ་ང་དང་སི་ཝིལ་སར་བིས་སི་ང་དང་ཀོ་ཅིང་ཕི་ཡ་ང་དང་རེ་སི་ཌེན་ཤལ་ང་དང་ཀོ་ཅིང་ཌེ་ལི་ཡ་ང་དང་འགྲུལ་ལེ་ནང་ཡོད་དེ་ནོག་ཡ་ལེ། སོང་པ་སང་ད་དེ་རེས་པོ་ཏེ་ནེ་ང་དང་ཡང་བར་ཡང་བན་ཅིག་གི་སྟིང་ནེ་ཏེ་ནེ་ང་དང་པོསཊ་མང་པོ་ཞིག་ཕིང་ང་མཛད་དེ་ནོག། དེ་ནས་དེ་བས་ན་གུ་ག་ཙམ་ཞིག་ཉན་ན་ང་དེ་ཕྲུ་གུ་ནི་པར་ཕོར་མེན་སི་པོ་བེསྚ་ཡོང་དགོས་ཟེར་པ་སང་དེ་ཙོགས་ཐབས་ཤིག་ན་མཉམ་པོ། དེ་ནས་ང་ཞེ་ཨི་ཕེ་ཀལ་ཊི་ཨི་ཀ་ཁྱོངས་ཏེ་ངེ་ཞ་ཨི་ཀོ་ཆིང་སལ་ཅེས་སི་ང་ད་གྲ་སྒྲིག་པོ་ཅོ་བ་མཛད་དེ། ངས་ངེ་ཞ་ཚང་མ་དེ་ན་ཞུ་ཅེས་ཟིན་ཅིག་ད་སྙིང་བཏང་སྟེ་ངེ་ཞེ་ཨི་ཀོ་ཆིང་ངོ་ནས་ན་ཐུགས་ས་ཟ་ཟེར་ཁན་བོ་ཡ་ལེ། ཏུས་ང་ད་འཕྲོ་བརླག་ག་མ་སལ། ཨི་སང་སྔོན་མའི་ང་ད་SSC ནང་པར་ཕོར་མེན་སི་པོ་ང་ད་ངེ་ཞེ་གཟིགས་ས་ད། དེ་ནས་དེ་བའི་ཀ་ནས་ང་ད་ཀོ་ཆིང་བཏང་ཁན་བའི་ཀ་ནས་ཕན་ཐོགས་ཆ་ཁན་བོ་ང་ད་SSC རི་ཟལ་ཊི་བའི་ཀ་ནས་ང་ད་རྒྱུས་ཆ་རུག་ཡ་ལེ། SSC རི་ཟལ་ཊི་ན་ཌིས་ཊྲིཀ་གཉིས་ཀའི་ཀམ་པེར་ཅོ་ན། དེ་ནས་ཏན་ཏན་ང་ད་པྲའུཌ་ལི་ང་ད་ཞུ་གིན་ཅེས་འདུག་གི་ང་ད་ལེ་ཌིས་ཊྲིཀ་གི་པར་ཕོར་མེན་སི་པོ་བེ་ཊར་དེན་ང་ད་ཀར་གིལ་འདུག་ཟེར་ཏེ་ཡ་ལེ། སོང་པ་སང་པག་ཀ་ཀོ་ཆིང་པོ་བརྩོན་འགྲུས་ང་ད་སྙིང་བཏང་སྟེ་ང་ད་ཀོ་ཆིང་པོ་ནང་ས་དེ་ནས་དེ་བའི་ཀ་ནས་ང་ད་ཏན་ཏན་ཕན་ཐོགས་ཆ་ཅེས་ནོག། སོང་པ་སང་ཙམ་ཞིག་ཨིན་ཊ་རེསྚ་ནན་ཏེ་ངེ་ཞེ་ཀོ་ཆིང་པོ་ནན་ན་ཟེར་ཁན་བའི་ཀ་མང་ཆེ་ང་ད་ཌི་པེན་ཌ་ལུས་ཤེས་ཟེར། Next faculty from Madhya Pradesh, Indore से। आप सबका बहुत बहुत स्वागत और धन्यवाद। དག་ས་སུ་ཞིག་ང་དང་ཐར་རྒྱལ་ལུས་སུ་ཡོད་ན་ཉེ་ཆར་སན་ཏེ་ཡོད་དོ་ཁི་ང་དང་ཐར་རྒྱལ་ཀ་ཟུག་སུ་ཡོད་ལུས་སུ་ཟེར་ན། Discipline, self discipline, time management དེ་ཡང་ཟ་དགོས་ཤེས་ང་དང་ཟ་རུ་རེ་ན་ག་ལ། དེ་ཡང་དེ་ནས་ང་དེ་ན་སང་ད་ཨི་ཡང་ཨི་ཉེ་ཆར་རང་དེ་རིང་ད་ཐོ་རེ་ནས་ཕར་ལ་ཀོ་ཆིང་སི་ཊཱར་ཡིན་ནོ། ང་ཞེ་ངའི་ནང་ང་ཅེན་ཇི་ཞིག་འདུག་ག་མི་རུག། ངའི་དང་ལྟ་རྟོག་ང་ཅོ་དེ་ལེ། ངའི་ཨི་ཀ་ཉེ་ཆར་རང་ང་ཅི་དོ་སེ་སེན་ཊར་ཚང་མའི་ཀ་ནོ་ཌལ་ཨོ་ཕི་སར་ཡང་གོ་ཐོས་ཀྱང་ཀ་བོ་ལེག་ཅར་ར་རེ་ནོ། ཀ་གེ་ཛེ་ཊིབ་ཨོ་ཕི་སར་རེ་བཞུགས་སེ་ནོ། ཀ་བོ་ཉེ་ཆར་རང་ལྟ་རྟོག་ཅོ་ཅེས། ཀ་ཉེ་ཆར་རང་ཌི་སི་པི་ལིན་འདུག་ག་མི་རུག། བི་ཧེ་ཝི་ཡར་འདུག་ག་མི་རུག། སིལ་ཆ་སེ་འདུག་ག་མི་རུག། ཀ་བོ་ཨིན་ཌི་སི་པི་ལིན་ཀ་བོ་རེ་གུ་ལ་རི་ཊི་མེད། དེ་དང་ང་ཞེ་ལྟ་རྟོག་ཅོ་སེ་ཌི་སི་ཤན་ནེ་ནེ། དེ་བ་ང་དང་ཁ་སུ་བོ་ནོ་ཡ་ལ་ག་ག་ཌི་སི་ལེ། ཧ་ལེ། ཅི་བེ་ད་ང་དང་ནོན་དེ་ཇ་ཡི་ཀ་ང་དང་ཡང་ཁོང་ཁྱོང་གོ་ཆ། ཅི་བེ་ད་ལི་མི་ཊེཌ་ང་ཡ་ཇ་གང་ལི་མི་ཊེཌ་པེ་ས་ཅིག་ཨི་ས་ཅིག་མི་ནི་སི་ཊུ་ཌེནཊ་མ་ནེ་ན་ན་ནོ། ད་རུང་ཨེ་སི་པི་རེནཊ་ཡོད་དོ། དེ་ཕི་ཡ་སི་རི་ཡས་ཀ་མོ་མེད། དེ་བོ་ང་ཡི་གཟིགས་ཤེས་ནོ། ང་ཡི་ནོ་ཌལ་ཨོ་ཕི་སར་ངོ་ནི་གཟིགས་ཤེས་ནོ། ད་ང་བི་ཧེ་ཝི་ཡར་ཨང་བོ་དེ་བ་གབ་ཤབ་དེ་ནི་ཉེ་ཆར་རང་ཀ་ལ་སི་ནང་དེ་ཚང་མ་ལྟ་རྟོག་ཅོ་ཅ་ནོ། དེ་བོ་འགྲིག་མེད། དེ་བོ་ན་ང་ཡི་ལྟ་རྟོག་ཅོ་སེ་རི་པོར་ཊ་ཛད་ཅ་ནོ་ཁོང་།